ܚܒܝܒ̈ܐ ܒܢܝ̈ ܐܘܡܬܝ، ܡܢܕܪܫ ܬܦܩܐ ܝܘܚ ܒܘܟܘܢ ܡܢ ܡܕܝܢܬܐ ܕܫܝܟܓܘ، ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܐܕܝܘܡ ܝܘܡܐ ܬܠܬܒܫܒܐ، 10 ܒܝܪܚܐ ܕܢܝܣܢ، ܫܢܬܐ 2018، ܒܬܦܩܐ ܝܘܢ ܒܝܕ ܚܕ ܪܚܡܐ ܝܩܝܪܐ ܕܝܕܥܚ ܚܕܕܐ ܡܢ ܚܕܟܡܐ ܫܢ̈ܐ ܒܐܘܪܚܐ ܕFacebook. ܗܠܒܬ ܐܢܐ ܝܕܥܢ ܡܢ ܩܕܡ ܕܝܕܥ ܠܝ ܒܐܘܪܚܐ ܕܟܬܒ̈ܐ ܕܦܪܝܣܐ ܝܠܗ، ܘܐܗܐ ܦܪܨܘܦܐ ܝܠܗ ܡܚܘܪܐ ܛܒܝܒܐ ܡܝܩܪܐ ܝܘܢܢ ܗܘܡܐ. ܪܒܐ ܐܝܩܪܐ ܓܘܪܐ ܝܠܗ ܐܚܘܢܐ ܝܘܢܢ، ܩܡ ܗܘܐ ܠܗ ܝܐܦܬܐ ܕܦܩ ܠܗ ܠܐܟܐ ܓܘ ܫܝܟܓܘ، ܕܗܘܢ ܥܡܘܟܘܢ، ܩܡ ܚܙܢܘܟܘܢ، ܕܗܘܢ ܥܡܘܟܘܢ، ܘܕܥܒܕܚ ܠܗ ܬܦܩܬܐ. ܒܛܠܒܘܢ ܡܢܘܟܘܢ ܩܕ ܝܗܒܝܬܘܢ ܠܢ ܡܩܕܡ ܟܠ ܡܢܕܝ ܚܕܐ ܡܕܥܢܘܬܐ ܓܕܝܡܬܐ ܒܘܬ ܓܢܘܟܘܢ، ܩܕ ܝܕܥܝ ܦܪ̈ܓܢܢ ܝܩܝܪ̈ܐ ܡܢܝ ܝܠܗ ܝܘܢܢ ܡܚܘܪܐ ܝܘܢܢ ܗܘܡܐ. ܒܣܝܡܐ ܪܒܐ ܐܚܘܢܝ ܣܡܝܪ، ܪܒܐ ܚܕܝܐ ܠܝ ܕܬܦܝܩ ܠܝ ܒܘܟ. ܕܘܙ، ܠܐ ܝܘܚ ܦܪܨܘܦܐܝܬ ܠܐ ܝܘܚ ܬܦܝܩܐ ܡܢ ܩܕܡܬܐ، ܐܝܢܐ ܝܕܥܚ ܚܕܕܐ ܡܢ ܓܠܕܐ. ܗܕܟ ܝܠܗ ܡܗܝܡܢ. ܐܢܐ ܝܘܢ ܝܘܢܢ ܗܘܡܐ، ܡܢ ܡܬܐ ܕܘܠܛܘ، ܒܪܝܐ ܝܘܢ ܫܢܬܐ 1958، ܓܘ ܚܕ ܒܝܬܘܬܐ ܡܨܚ ܕܐܡܪܚ ܠܗ ܒܘܫܝܘܬܐ ܕܝܗ ܗܘܝܐ ܝܠܗ ܐܡܢ̈ܐ ܘܣܦܪ̈ܝܐ ܘܠܓܒ ܐܟܪܘܬܐ. ܝܥܢܝ ܝܘܚ ܡܢ ܕܐܗܐ ܒܝܬܘܬܐ ܐܟܪܘܬܐ، ܝܥܢܝ ܟܠܗ ܐܢܫ̈ܐ ܕܡܬܐ. ܒܚܠܬܐ ܡܘܕܟܪܘܟܘܢ ܡܢ ܡܬܐ ܕܘܠܛܘ، ܗܠܒܬ ܘܠܛܘ ܕܚܒܘܪ ܘܠܐ ܘܠܛܘ ܕܗܟܪܝ؟ ܠܐ، ܠܐ، ܘܠܛܘ ܕܚܒܘܪ. ܐܚܪܢܐ ܣܒܝ ܒܪܝܐ ܝܠܗ ܓܘ ܘܠܛܘ ܕܗܟܪܝ. ܘܒܒܝ ܒܪܝܐ ܝܠܗ ܓܘ ܥܝܪܩ ܘܐܢܐ ܒܪܝܐ ܝܘܢ ܓܘ ܘܠܛܘ ܕܣܘܪܝܐ. ܘܠܛܘ ܕܣܘܪܝܐ. ܒܣ. ܘܓܒܝܪܘܬ، ܐܝܬܠܘܟ ܒܢܘܢ̈ܐ؟ ܫܟܝܪܐ ܐܠܗܐ. ܓܒܝܪܐ ܝܘܢ ܫܢܬܐ 1982 ܡܢ ܡܝܩܪܬܐ ܐܢܛܘܢܝܬ ܝܘܣܦ ܝܢܐ. ܐܝܬ ܠܝ ܬܪܝ ܒܢܘܢ̈ܐ ܘܚܕܐ ܒܪܬܐ. ܘܐܢܝ ܦܘܪܩܐ ܝܠܗ ܒܝܬ ܨܘܒܐ، ܫܟܝܪܐ ܐܠܗܐ. ܒܢܘܢ̈ܝ ܬܪܝ، ܒܪܬܝ ܗܠܐ ܕܝܗ ܝܠܗ ܒܩܪܝܐ ܕܘܟܬܘܪܘܬܐ. ܐܝܬܠܢ ܐܝܩܪܐ ܘܐܠܗܐ ܡܛܝܪܗ ܘܐܠܗܐ ܡܪܝܟ ܚܝ̈ܐ. ܘܐܝܡܝ ܫܢܬܐ ܐܬܐ ܠܘܟܘܢ ܠܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ؟ ܐܚܪܢܐ ܗܘ ܝܘܡܐ ܠܐ ܡܢܫܝ ܠܗ ܗܝܟ ܥܕܢܐ. ܝܗܘܐ 1 ܒ1 ܫܢܬܐ 1989. ܘ89. ܗܝܓܗ ܓܒܝܪܐ ܝܬ ܗܘܐ ܝܢ ܠܐܟܐ ܓܒܝܪ ܗܘܐ ܠܘܟ؟ ܠܐ، ܠܐ، ܗܪ ܬܡܐ ܓܒܝܪܐ ܝܢܐ ܬܡܐ، ܘܐܝܬ ܗܘܐ ܠܝ ܬܪܝ ܒܢܘܢ̈ܐ ܬܡܐ. ܐܝܢܐ ܒܪܬܝ ܒܪܝܐ ܝܠܗ ܠܐܟܐ. ܒܪܬܐ ܙܥܘܪܬܐ ܒܪܝܬܐ ܝܠܗ ܠܐܟܐ. ܪܒܐ ܨܦܝܝ. ܘܡܢ ܕܗܝܓܗ ܗܪ ܫܘܬܐܣܬ ܓܘ ܡܕܝܢܬܐ ܕܫܝܟܓܘ؟ ܗܪ ܡܐܝܓܗ ܕܝܢܐ ܐܬܝܐ ܗܪ ܕܝܗ ܠܐܟܐ ܝܘܢ. ܡܚܕ ܡܘܕܟܪܐ ܡܝܩܪܐ ܡܚܘܪܐ ܝܘܢܢ ܗܘܡܐ ܩܕ ܝܠܗ ܡܢ ܚܕܐ ܒܝܬܘܬܐ ܪܒܐ ܡܫܡܗܬܐ ܓܘ ܚܩܠܐ ܕܡܚܪܐ ܘܓܘ ܚܩܠܐ ܕܐܡܢܐ ܘܐܦ ܙܡܪܐ. ܟܕ ܐܝܢܐ ܩܕ ܡܠܫܡܐ ܡܝܩܪܐ ܕܢܝܐܝܠ ܗܘܡܐ. ܐܕܡ ܗܘܡܐ. ܐܕܡ ܕܢܝܐܝܠ ܗܘܡܐ، ܦܚܠܬܝ، ܒܣܝܡܐ. ܡܝܩܪܐ ܐܕܡ ܕܢܝܐܝܠ ܗܘܡܐ، ܕܝܠܗ ܡܡܐ ܕܡܝܩܪܐ ܝܘܢܢ، ܘܐܝܬܠܢ ܓܢ ܗܘܡܐ، ܕܝܠܗ ܒܪܘܢܐ ܕܡܡܘܟ، ܘܐܝܬܠܢ ܡܢܚܐ ܓܘܪܓ ܗܘܡܐ. ܓܘܪܓ ܗܘܡܐ، ܙܡܪܐ ܡܫܡܗܐ ܓܘܪܓ ܗܘܡܐ، ܗܘ ܝܠܗ ܙܡܪܐ ܐܦ ܟܬܒܐ، ܟܬܘܒܐ ܙܡܪ̈ܝܬܐ ܘܐܦ ܡܘܣܝܩܘܪܐ ܚܝܠܢܐ ܝܗܘܐ. ܗܕܝܐ، ܐܢ ܕܐܙܠܚ ܡܢ ܩܕܡ ܕܐܙܠܚ ܠܩܕܡܐ، ܟܕ، ܘܒܬܪ ܕܐܗܐ ܒܬ ܗܡܙܡܚ ܒܘܬ ܡܚܪܐ ܘܒܘܬ ܡܘܫܚܬܐ ܒܠܫܢ̈ܐ ܥܪܒܝܐ ܘܐܬܘܪܝܐ. ܒܣ ܡܢ ܩܕܡ ܟܠ ܡܢܕܝ ܒܬ ܛܠܒܢ ܡܢܘܟ ܕܩܪܬ ܠܢ ܚܕܐ ܡܫܘܚܬܐ. ܡܘ ܒܕܝ ܠܫܢܐ ܒܥܝܬ، ܥܪܒܝܐ ܝܢ ܐܬܘܪܝܐ؟ ܐܬܘܪܝܐ. ܟܕ ܐܚܢܢ، ܐܗܐ ܕܦܐ ܒܠܫܢܐ ܐܬܘܪܝܐ ܝܠܗ، ܘܦܪ̈ܓܢܐ ܕܝܢ ܐܝܬ ܡܢܗ ܝܕܥܝ ܠܫܢܐ ܥܪܒܝܐ، ܐܝܢܐ ܐܚܢܢ ܕܐܟܝ ܠܝܬ ܠܘܟ ܚܛܪ، ܟܕ ܐܝܐ ܬܦܩܬܐ ܗܘܐ ܠܗ ܐܕܝܘܡ 10 ܒܢܝܣܢ ܝܠܗ، ܠܐ؟ ܘܝܘܚ ܓܘ ܝܪܚܐ ܕܢܝܣܢ̈ܐ. ܒܥܐ ܠܝ ܐܝܐ ܩܪܝܢ ܚܕܟܡܐ ܠܘܩܛ̈ܐ ܡܢ ܡܫܘܚܬܐ ܕܚܘܬ ܫܡܐ ܕܢܝܣܢ. ܦܩܘ. ܒܐܡܪܐ ܝܘܢ: ܢܝܣܢ ܚܘܕܬܐ ܕܚܝ̈ܐ، ܐܩܡܐ ܕܒܝܒܠܐ ܘܫܘܫܢ̈ܐ، ܐܪܥܐ ܒܝܗ ܝܪܩܢܐ، ܘܟܐ ܡܛܪܚܝ ܘܦܟܚܝ ܓܢ̈ܐ، ܡܒܪܛܢܝ ܘܦܝܫܝ ܩܝܢ̈ܐ، ܦܥܘ̈ܐ ܟܘܡ̈ܐ ܬܘܪܫܢ̈ܐ، ܘܛܝܪ̈ܐ ܡܫܪܝ ܒܙܡܪܐ، ܒܪܚܢܐ ܕܡܝܪܐ ܫܡܝܢ̈ܐ. ܬܠܝܡܘܢ ܠܓܠܠ̈ܐ ܩܝܢ̈ܐ، ܥܠ ܬܪ̈ܥܢܐ ܕܒܬܘ̈ܬܐ، ܢܝܫܢܩܐ ܕܢܝܣܢ ܪܒܐ، ܪܡܙܐ ܕܛܒܬܐ ܘܒܘܪܟܬܐ، ܡܢ ܦܠܬܐ ܕܢܝܢܘܐ ܡܕܝܢܬܐ، ܘܒܥܘܡܩܐ ܕܠܒܢ ܕܪ̈ܒܬܐ، ܡܙܝܚܘܢ ܒܐܗܐ ܥܐܕܐ، ܥܕ ܥܐܕܐ ܕܐܒܗ̈ܬܐ. ܥܒܝܪܢ ܓܘ ܕܪܐ ܚܕܬܐ، ܗܠܐ ܐܚܢܢ ܠܐ ܪܥܝܫ̈ܐ، ܘܒܝܘܠܦܢܐ ܠܐ ܡܟܘܟܒܢ̈ܐ، ܘܠܐ ܡܘܬܒ̈ܐ ܠܚܕܟܡܐ ܢܝܫ̈ܐ، ܕܪܐ ܠܗܘܢ ܓܘܢ ܦܘܠܓ̈ܐ، ܘܫܒܝܩ ܠܗܘܢ ܕܒܠܓܚ ܒܕܘܪܫܐ، ܕܡܢܫܚ ܠܗ ܨܘܬܐ ܕܐܘܡܬܢ، ܘܕܐܝܡ ܒܝܠܢ ܟܘܬܫ̈ܐ. ܠܐ ܢܝܚܐ ܪܘܚܐ ܕܐܫܘܪ، ܟܡܐ ܕܟܠܢ ܠܐ ܡܚܝܕܚ، ܘܪܩܕܐ ܒܣܝܦܐ ܘܡܛܠܐ، ܓܘ ܡܝܕܢ ܕܦܠܫܐ ܪܩܕܚ، ܐܝܡܢ ܕܦܪܩܚ ܡܬܘܟܠܢܐ، ܘܪܘܡܪܡܐ ܕܐܬܘܪ ܡܚܦܛܚ، ܘܟܠܢ ܠܡܕܒܚܐ ܕܚܐܪܘܬܐ، ܕܠܐ ܣܚܐ ܠܕܡܢ ܕܒܚܚ. ܒܐܗܐ ܐܠܦܘܬܐ ܬܠܝܬܝܬܐ، ܫܒܘܩ ܓܘܓܚ ܒܐܘܪܚܐ ܚܕܬܐ، ܘܫܒܩܚ ܠܐܘܪ̈ܚܬܐ ܥܬܝܩ̈ܐ، ܕܗܘܐ ܠܗܘܢ ܥܠܬܐ ܕܬܪܩܠܬܐ، ܕܡܙܒܛܚ ܠܟܠܗ ܒܪܝܬܐ، ܕܝܘܚ ܒܢܘܢ̈ܐ ܕܓܢܒܪܘܬܐ، ܘܟܡܐ ܕܝܘܚ ܐܬܘܪ̈ܝܐ، ܥܝܢܢ ܠܐ ܦܝܫܐ ܬܒܝܪܬܐ. ܠܝܬ ܚܕ ܒܝܗܒܠ ܗܩܘܬܢ، ܐܢ ܐܚܢܢ ܠܐ ܛܠܒܚ ܠܗ، ܘܠܐ ܣܦܪܚ ܡܢܗ ܕܝܗܒܠ، ܐܢ ܒܚܝܠܐ ܠܐ ܫܩܠܚ ܠܗ، ܘܠܐ ܣܦܪܚ ܡܢ ܙܒܛܢܢ، ܩܬܢ ܕܫܢܐ ܡܩܪܘܒܠܗ، ܐܢ ܠܐ ܚܕܪܚ ܠܪܘܕܢܐ، ܘܐܪܥܐ ܕܙܒܢܐ ܫܝܫܚ ܠܗ. ܫܠܡܐ ܥܠ ܢܝܢܘܐ ܘܒܒܠ، ܡܪ̈ܓܢܝܬܐ ܕܝܡܬ̈ܐ، ܫܠܡܐ ܠܥܬܝܩܐ ܕܬܫܥܝܬܐ، ܪܘܡܪܡܐ ܕܐܒܗ̈ܬܐ، ܫܠܡܐ ܠܛܘܪ̈ܢܐ ܕܐܬܘܪ، ܘܪܘܘܠܐ ܘܢܗܪ̈ܘܬܐ، ܚܒܘܪ ܘܕܩܠܬ ܘܬܪܝ ܙܘ̈ܐ، ܘܪܝܕܐ ܕܐܢ ܡܬܘ̈ܬܐ. ܠܐ ܣܦܪܝ ܠܐܬܘܪ ܕܡܝܬܐ، ܐܬܘܪ ܝܠܗ ܡܬܘܡܝܬܐ، ܠܝܬ ܚܕ ܡܨܐ ܕܫܝܦ ܠܗ ܡܐܪܥܐ ܝܡܐ ܕܡܪܕܘܬܐ. ܟܡܐ ܕܐܬܝ ܘܐܙܠܝ ܙܒܢ̈ܐ، ܒܕܥܪܚ ܚܕܐ ܓܗܐ ܐܚܪܬܐ، ܗܪ ܐܝܟ ܩܕܡܬܐ ܠܘܓܢܬܐ، ܘܠܪܫܗ ܬܓܐ ܕܡܠܟܘܬܐ. ܒܣܡܐ ܓܢܘܟܘܢ، ܡܪܢ ܚܝܪܘܟܘܢ، ܠܐ ܝܠܗ ܟܠܗ ܡܫܘܚܬܐ، ܡܫܘܚܬܐ ܝܪܝܟܬܐ ܝܠܗ ܪܒܐ، ܡܓܘܒܐ ܠܘܟܘܢ ܚܕܟܡܐ ܒܬ̈ܐ ܩܪܝܬܘܢ، ܩܪܢ ܗܘܝܬܘܢ ܒܣܝܡ̈ܐ ܪܒܐ. ܡܫܘܚܬܐ ܒܫܪܪܐ ܪܒܐ ܣܩܝܠܬܐ ܝܠܗ، ܠܚܡܐ ܝܠܗ ܡܢ ܕܐܗܐ ܝܪܚܐ ܕܢܝܣܢ، ܘܠܚܡܐ ܝܠܗ ܡܢ ܐܝܟܢܝܘܬܢ ܕܝܘܡܢܐ. ܪܒܐ ܨܦܝܝ، ܘܗܕܝܐ ܡܚܘܪܢ ܚܒܝܒܐ، ܡܨܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܪܗܛܐ ܕܩܪܝܢܘܟܘܢ، ܐܝܟܐ ܩܪܐ ܠܘܟܘܢ، ܒܪܐ ܠܘܟܘܢ ܓܘ ܡܬܐ، ܘܐܝܟܐ ܩܪܐ ܠܘܟܘܢ ܬܡܐ، ܩܪܐ ܠܘܟܘܢ ܕܘܟܢ̈ܐ، ܗܠ ܐܝܟܐ ܡܛܐ ܠܘܟܘܢ ܒܩܪܝܢܘܟܘܢ، ܡܘܕܝ ܐܝܟܢܝܘܬܐ. ܐܚܪܢܐ، ܚܕ ܓܗܐ ܕܝܡ ܕܚܪܐ ܟܠܣ ܚܕ ܩܪܝܢ ܓܘ ܦܪܣ ܚܘܪܝ، ܓܘ ܩܡܫܠܝ، ܚܕ ܫܢܬܐ ܬܡܐ. ܝܥܢܝ ܡܫܘܪܝܬ ܡܕܪܫܬܐ ܓܘ ܦܪܣ ܚܘܪܝ. ܡܕܝܢܬܐ ܕܩܡܫܠܝ ܓܘ ܟܠܣ ܚܕ ܬܡܐ. ܐܝܐ ܡܕܪܫܬܐ ܦܪܣ ܚܘܪܝ ܡܦܚܠܬ ܠܝ، ܝܗܘܐ ܡܕܪܫܬܐ ܐܬܘܪܝܬܐ؟ ܐܬܘܪܝܬܐ ܐܓܗ. ܐܓܗ ܐܬܘܪܝܬܐ. ܘܐܝܡܢ ܕܥܒܝܪܐ ܗܘܐ ܝܢ ܡܫܘܚܠܦܐ ܗܘܐ، ܦܝܫܐ ܗܘܐ ܚܕ ܡܢ ܡܕܪܫܬܐ ܐܢܐ ܠܝܬ ܠܝ ܚܒܪܐ، ܝܥܢܝ، ܐܢܐ ܒܠܟܐ ܬܢܘܝܚ ܒܐܠ-60 ܘܗܕܟ 60. ܬܡܐ ܕܐܟ ܐܢܐ ܦܠܝܛܐ ܡܢ ܩܡܫܠܝ ܘܚܝܫܐ ܠܝܬ ܠܝ ܗܝܟ ܚܒܪܐ ܒܕ. ܒܬܪ ܕܐܝ ܓܗ ܬܡܡ ܠܝ ܩܪܝܢܐ ܓܘ ܡܕܝܢܬܐ ܕܣܟܐ، ܚܣܟܐ، ܘܡܬܐ ܚܕ ܬܪܝ ܫܢ̈ܐ ܩܪܝܢ، ܚܕ ܫܢܬܐ ܓܘ ܕܬܠܬܡܪ. ܓܘ ܕܬܠܬܡܪ ܩܪܝ ܗܘܐ ܠܝ ܚܕ ܫܢܬܐ ܟܠܣ 7 إعدادي. ابتدائية، ܝܥܢܝ، مدرسة ܫܘܪܝܬܐ. ܫܘܪܝܬܐ. ܓܘ ܡܕܝܢܬܐ ܕܣܟܐ ܘܚܕ ܫܢܬܐ ܓܘ ܡܬܐ، ܝܥܢܝ. ܘܓܘ ܡܨܥܝܬܐ ܘܓܘ، ܐܝܘܐ، ܗܪ ܓܘ ܣܟܐ، ܓܘ ثانوية أبي ذر الغفاري، ܒܬܪ ܗܕܟ ܫܘܪܝܢ سجل ܠܝ ܓܘ جامعة حلب. ܒܝܬ ܨܘܒܐ ܕܚܠܒ. ܚܠܒ. ܣܒܒ، ܡܘ ܫܡܐ ܝܠܗ، ܥܒܝܪ ܗܘܐ ܠܝ ܓܘ، ܕܓܕ ܕܐܡܪܝ ܚܕ ܦܥܘܬ، طب بيطري. ܝܐ ܐܣܝܘܬܐ ܕܚܝܘܬ̈ܐ ܒܬ ܗܘܝܐ، ܐܚܪܢܐ ܗܕܟ ܝܠܗ. ܐܝܓܗ ܐܢܐ ܕܒܪܢܫܐ، ܐܢܐ ܐܣܝܘܬܐ ܕܒܪܢܫܐ ܠܐ ܒܥܝܢ، ܐܝܓܗ ܬܦܝܩ ܠܗ ܠܝ ܓܘ ܐܣܝܘܬܐ ܕܚܝܘܬ̈ܐ. ܐܝܓܗ ܗܘܐ ܗܘܐ ܠܗ ܚܕ ܦܪܣܬ ܐܠܢܝ، إنه ܐܡܝܪܗ ܐܕܝ ܒܥܐ ܡܨܐ ܫܚܠܦ ܠܗ ܐܘܐ ܦܥܘܐ ܐܙܠ ܚܕ ܕܘܟܬܐ ܐܚܪܬܐ. ܘܟܕ ܐܢܐ ܝܥܢܝ ܝܕܥܬ ܐܩܢܘܡܐܝܬ ܝܗܘܐ ܚܕܟܡܐ ܙܚܡܬ ܪܒܐ ܩܕ ܡܨܚ ܗܘܐ ܡܬܡܡܚ ܗܘܐ ܠܩܪܝܢܐ. ܬܚܡܢ إنه ܕܐܙܠܢ العسكرية، ܩܕ ܐܡܪܝ ܒܨܘܬܐ ܐܚܪܬܐ عسكرية. ܝܥܢܝ ܓܝܣܐ. ܠܓܝܣܐ. ܘܠܝܬܐ ܓܝܣܝܬܐ. ܩܕ، ܡܘ ܫܡܐ ܝܠܗ، ܐܡܝܪܝ، ܝܥܢܝ ܗܕܟܐ ܠܢ ܬܚܡܘܢܐ، ܐܡܝܪܝ ܦܪܩܢ حقوق ܘܘܠܝܬܐ ܓܝܣܝܬܐ ܩܕ ܕܡܪܐ ܡܚܕܕܐ ܘܦܠܛܝܢ. ܐܝܢܐ ܓܕ ܚܫ ܠܝ ܠܐ ܗܘܐ ܠܗ ܐܝ ܩܨܬ ܗܕܟ. ܝܥܢܝ ܣܒܒ ܐܢܬ ܗܘܐ ܠܗ، ܗܪ ܓܘ، ܐܢܬ، ܟܕ ܬܡܡܐ ܘܠܝܬܘܟ ܓܝܣܝܬܐ، ܒܬ ܡܫܢܘܝܐ ܩܪܬ ܗܘܐ، ܕܘܟܬܐ، ܒܬ ܡܫܢ ܚܠܦܬ ܗܘܐ ܠܗ، ܒܬ ܩܪܬ ܗܘܐ ܦܥܘܬ ܩܢܘܢܐ. ܗܝܓܗ ܐܚܪܢܐ ܗܘܐ ܠܗ ܓܘ عسكرية ܬܡܐ ܓܘ ܓܝܣܐ ܗܘܐ ܠܗ، ܕܘܟܬܐ ܠܕܘܟܬܐ ܗܘܐ ܠܗ ܒܢܩܠܢ، ܠܐ ܗܘܐ ܠܗ، ܝܥܢܝ، ܚܕ ܦܪܣܬ ܐܠܝ ܩܕ ܡܨܢ ܩܪܝܢ. ܗܝܓܗ ܕܦܪܩ ܠܝ ܚܫ ܠܝ ܠܒܝܬ ܨܘܒܐ ܕܪܡܣܘܩ، دمشق. ܝܥܢܝ ܡܓܘܪܒ ܠܝ ܩܕ ܕܪܢ ܬܡܡܢ ܝܘܠܦܢܐ، ܠܐ ܩܒܝܠ ܠܝ. ܗܝܓܗ ܩܒܠ ܬܐ. ܐܝܢܐ ܐܝܬܠܘܟ ܚܕ ܕܪܓܐ ܠܫܢܝܐ ܥܠܝܐ، ܦܪܝܫܐܝܬ ܒܠܫܢܐ ܥܪܒܝܐ، ܘܐܢܐ ܚܫܝܒܢ ܩܕ ܦܪܝܩܘܬܘܢ ܒܝܬ ܨܘܒܐ ܓܘ ܠܫܢܐ ܥܪܒܝܐ. ܕܐܟܝ ܐܝܬ ܚܕ ܡܢܕܝ ܒܥܝܢ ܐܡܪܢ ܩܐ ܛܘܦܣܐ. ܠܐ ܝܠܗ ܫܪܛ ܚܕ، ܝܥܢܝ، ܟܡܐ ܕܗܘܐ ܩܪܝܐ، ܕܗܘܐ ܚܝܠܢܐ ܘܡܨܐ ܟܬܒ. ܩܐ ܛܘܦܣܐ ܕܐܝܬܢ خريجين، ܝܥܢܝ، ܦܪܝܩܐ دكتوراه. ܐܝܢܐ ܠܐ ܡܨܝ ܟܬܒܝ ܫܥܪܐ. ܐܝܢܐ ܚܕ ܐܘܠܐ ܡܢ ܕܝܕܝ إعدادية ܝܢ ثانوية، ܒܥܝܬ ܐܡܪܬ. ܐܝܢܐ ܐܝܬ ܩܐ ܛܘܦܣܐ، ܝܥܢܝ، ܡܘܗܒܬܐ ܚܝܠܢܬܐ ܘܐܝܩܪܐ ܪܒܐ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ. ܗܝܓܗ ܗܘ ܒܘܫ ܡܨܐ ܫܩܠ ܛܘܦܣܐ ܚܢܐ ܐܡܝܢܐ. ܚܢܐ ܐܡܝܢܐ ܐܢܐ ܚܕ ܕܝܕܥܢ ܒܗܣܐ ܕܝܕܝ، ܝܥܢܝ، ܝܗܘܐ ܓܘ ܫܪܘܝܬܐ، ܝܥܢܝ، ابتدائية ܝܗܘܐ. ܘܡܘܕܝ ܝܠܗ ܡܦܚܠܬܐ ܚܢܐ ܐܡܝܢܐ ܝܗܘܐ ܡܚܘܪܐ ܝܢ ܠܐ، ܠܐ، ܟܬܒܐ؟ ܟܬܒܐ. ܡܢ ܕܐܝܡܝ ܐܬܪܐ ܝܠܗ؟ ܝܠܗ ܡܢ ܣܘܪܝܐ. ܡܢ ܣܘܪܝܐ. ܕܝܗ ܡܢ ܚܘܠܐ ܩܡ ܚܕܟܡܐ ܥܕܢܬܐ. ܐܝܢܐ ܦܝܫܠܗ ܗܘܐ ܟܬܒܐ ܪܫܝܐ ܓܘ ܡܕܢܚܐ ܟܠܗ ܐܘ. ܐܝܢܐ ܡܘܕܝ، ܝܥܢܝ، ܝܠܗ ܟܠܝܫܐ ܝܠܗ، ܝܥܢܝ، ܝܘܠܦܢܐ ܝܠܗ ܟܠܝܫܐ ܝܠܗ ܐܬܝ ܗܠ ܕܐܟܝ ܕܒܩܪܝܐ ܟܬܒ̈ܐ. ܝܥܢܝ، ܕܝܕ ܪܒܐ ܡܬܚܡܢܝ، ܒܣ ܐܚܟܝ ܐܢ ܟܬܒ̈ܐ ܕܝܠܗ ܡܘܬܒܐ ܦܪܝܫܐ ܓܘ مدرسة، ܩܪܝ ܠܗ ܘܡܢܫܐ ܠܗ ܘܦܠܛܐ. ܐܝ ܐܚܢܝ ܠܐ، ܝܥܢܝ، ܕܝ ܐܢܐ ܩܐ ܛܘܦܣܐ ܚܕ ܓܢܝ ܕܘܙ، ܒܠܟܐ ܠܐ ܝܘܢ ܦܪܝܩܐ ܒܝܬ ܨܘܒܐ، ܐܝܢܐ ܩܪܝܐ ܟܬܒ̈ܐ ܪܒܐ. ܣܒܒ ܡܢ ܙܥܘܪܘܬܝ ܘܗܠ ܗܕܝܐ ܝܘܢ ܒܩܪܝܐ ܐܢܐ ܟܠ ܝܘܡ. ܘܩܪܝܘܬ ܟܬܒ̈ܐ ܩܐ ܛܘܦܣܐ ܡܘܫܚܬܐ ܕܟܬܒ̈ܐ ܥܪܒܝܐ، ܝܢ ܩܪܝܘܬ ܐܦ ܡܘܫܚܬܐ ܕܟܬܒ̈ܐ ܬܒܝܠܝܐ؟ ܠܐ، ܠܐ، ܟܠܗ، ܟܠ ܟܬܒܐ ܕܢܦܠ ܒܐܝܕܝ ܩܪܝܢ ܠܗ. ܐܢ ܗܘܐ ܬܒܝܠܝܐ، ܐܢ ܗܘܐ ܥܪܒܝܐ، ܐܢ ܗܘܐ ܟܬܒܐ. ܝܥܢܝ، ܐܝܬܠܘܟ ܢܣܝܢܐ ܡܢ ܟܬܒܝܬ̈ܐ ܕܡܘܫܚܬܐ ܡܢ ܐܚܪܢܐ، ܥܡܡ̈ܐ ܦܪ̈ܝܫܐ، ܓܪܓ ܒܪܢܫܐ ܗܘܐ ܗܕܟ. ܩܕ ܚܕ ܓܗܐ ܕܐܡܪܬ، ܡܘܕܝ ܕܐܡܪܢܘܟ، يطلع، ܡܘܕܝ ܒܠܫܢܐ ܐܬܘܪܝܐ ܡܘܕܝ ܫܡ. ܝܥܢܝ ܓܪܓ ܗܘܐ ܠܗ ܢܣܝܢܐ، ܓܫܩܬܐ، ܗܘܐ ܠܗ ܓܫܩܬܐ، ܝܢ ܗܘܐ ܠܗ ܢܣܝܢܐ، ܝܢ ܓܫܩܬܐ، ܟܠܗ، ܚܕ ܓܗܐ ܕܐܡܪܬ، culture ܕܝܕܗ. ܐܚܪܢܐ ܡܪܕܘܬܐ ܕܐܬܪ̈ܘܬܐ ܐܚܪܢܐ، ܐܢܐ ܐܚܪܢܐ ܓܪܓ ܐܢܫܐ ܝܕܥ ܡܪܕܘܬܐ ܕܐܬܪ̈ܘܬܐ ܟܠܗ. ܗܕܟ ܝܠܗ ܩܕ ܗܘܐ ܠܗ ܚܕ ܝܥܢܝ ܚܝܪܬܐ، ܚܡܣܐ ܫܢ̈ܐ ܚܝܪܬܐ ܪܘܚܬܐ. ܚܡܣܐ ܫܢ̈ܐ ܕܒܪܢܫܐ. ܠܐ ܗܘܝܐ ܚܝܪܬܐ ܥܝܩܬܐ. ܪܒܐ ܨܦܝܝ، ܡܢ ܩܕܡ ܕܐܙܠܚ ܡܢܕܪܫ ܠܩܕܡܐ ܘܕܥܒܪܚ ܓܘ ܒܘܩܪ̈ܐ ܕܡܘܫܚܬܐ، ܒܚܫܒܢ ܐܕܝܐ ܥܕܢܐ ܝܠܗ ܕܡܓܒܬ ܠܢ ܚܕܐ ܡܢ ܡܫܚܬܘܟ ܡܢܕܪܫ، ܘܩܪܬ ܠܗ ܠܢ ܡܘܕܝ ܡܪܐ ܡܘ ܒܬ ܩܪܬ ܩܐܠܢ ܐܕܝܘܡ. ܐܚܪܢܐ ܢܣܒܬ ܕܐܬܚ ܕܝܗ ܩܨܬܐ ܕܒܠܛܘ. ܕܘܙܘܬܐ ܐܝܐ ܡܫܘܚܬܐ ܝܠܗ ܚܘܬ ܫܡܐ ܕܣܗܕ̈ܐ ܕܒܠܛܘ، ܝܠܗ ܒܢܣܒܬ ܐܝ ܛܝܘܣܬܐ ܕܡܚܐ ܗܘܐ ܠܗ ܓܘ ܡܬܐ ܕܒܠܛܘ، ܦܝܫ ܗܘܐ ܠܗ ܚܕ ܓܘܢܩܐ ܥܙܝܙܐ ܕܡܬܐ، ܦܝܫ ܗܘܐ ܠܗ ܩܛܝܠܐ ܣܗܝܕܐ ܓܘ ܕܗܘ ܝܘܡܐ. ܘܐܝܐ ܩܘܡܬܐ ܗܘܝܐ ܗܘܐ ܠܗ ܫܢܬܐ ܕ2012. ܐܝܐ ܡܫܘܚܬܐ ܝܠܗ ܟܬܝܒܐ 11 16 ܫܢܬܐ 2012. ܟܕ ܛܝܣܬܐ ܕܫܘܠܛܢܐ ܕܣܘܪܝܐ، ܕܐܬܪܐ ܕܣܘܪܝܐ، ܡܚܐ ܠܗ ܓܘ ܡܬܐ ܕܒܠܛܘ، ܡܬܐ ܕܥܠ ܢܗܪܐ ܕܚܒܘܪ. ܗܝܓܗ ܗܕܟܐ ܒܐܡܪܐ، ܡܪܢ ܢܦܝܠ ܠܗ ܥܠ ܐܪܥܐ ܘܣܗܝܕ ܠܗ. ܝܐ ܡܪܝܐ ܡܘܕܝ ܥܒܝܕ ܠܗ؟ ܩܠܐ ܕܒܘܡܒܚ ܒܫܡܥܐ، ܘܟܠ ܒܝܬܐ ܫܥܫ ܠܗ ܘܪܓܕ ܠܗ، ܟܠ ܚܕ ܒܟܝܐ ܘܘܠܘܠܐ، ܡܢ ܫܡܝܐ ܡܘܕܝ ܨܠܐ ܠܗ؟ ܕܗܕܟܐ ܥܒܝܕ ܠܗ ܒܪܩܠܐ، ܘܠܒܢ ܡܢ ܨܕܪܢ ܫܠܝܓ ܠܗ. ܢܝܢܘܣ ܒܫܢ̈ܐ ܕ15، ܚܕ ܒܪܝܪܐ ܐܝܟ ܡܠܐܟܐ. ܢܝܢܘܣ ܟܕ ܦܝܫ ܠܗ ܩܛܝܠܐ، ܟܠܝܗܝ ܡܪܐ ܘܒܨܪܚܐ: ܝܐ ܙܒܢܐ ܝܐ ܙܠܘܡܐ، ܝܐ ܙܪܥܢܐ ܕܟܠ ܓܘܢܚܐ، ܩܡܘܕܝ ܦܝܫ ܠܗ ܩܛܝܠܐ ܘܝܗܘܐ ܡܠܐܟܐ ܒܪܝܟܐ؟ ܡܬܐ ܕܒܠܛܘ ܚܫܢܬܐ، ܠܝܬ ܚܕ ܕܠܐ ܝܠܗ ܒܒܟܝܐ، ܒܢܘܢ̈ܗ ܠܒܝܫܐ ܝܢܐ ܟܘܡܐ، ܘܠܐ ܡܗܝܡܘܢܐ ܡܘ ܒܪܝܐ، ܒܐܪ ܛܝܘܣܬܐ ܕܦܠܫܐ، ܒܡܬܐ ܠܒܘܡܒܐ ܒܕܪܝܐ، ܒܩܘܪܐ ܡܘܕܝ ܒܪܐ ܠܗ، ܕܐܕܝܘܡ ܩܬܢ ܒܡܚܝܐ. ܠܝܬ ܠܢ ܬܘܦܐ ܘܠܐ ܒܘܡܒܐ، ܘܠܐ ܒܥܝܚ ܐܚܟܝ ܫܠܡܐ، ܘܨܦܝܐ ܐܝܟ ܕܐܢ ܡܠܐܟ̈ܐ، ܠܐ ܕܪܝ ܥܠܢ ܠܘܡܐ، ܡܢܓܣܬܢ ܩܡ ܡܚܝ ܠܢ، ܕܠܐ ܣܦܪܬܐ ܠܐܗܐ ܝܘܡܐ، ܩܡ ܩܠܒܝ ܠܗ ܚܝܘܬܢ، ܡܢܘܗܪܐ ܠܚܕ ܠܝܠܐ ܟܘܡܐ. ܫܒܘܩ ܕܩܛܠܝ ܠܡܚܪܘܢ̈ܐ، ܠܐ ܐܚܢܢ ܗܡܢܢ̈ܐ، ܗܡܢܢ̈ܐ ܒܗܘ ܚܘܒܐ، ܘܠܐܪܥܐ ܫܠܡܐ ܕܪܝܢ̈ܐ، ܝܠܗ ܚܕ ܓܘܢܚܐ ܓܘܪܐ، ܗܝܟ ܠܐ ܗܘܝ ܣܪܘܢ̈ܐ، ܟܡܐ ܕܐܡܪܝ ܚܠܛܐ ܗܘܐ ܠܗ، ܐܢܝ ܝܢܐ ܐܢ ܩܛܠܢ̈ܐ. ܠܝܬ ܠܢ ܬܘܦܐ ܘܠܐ ܒܘܡܒܐ، ܘܠܐ ܝܘܚ ܚܢܦ̈ܐ ܘܪܗܝܒܝ̈ܐ، ܩܡܘܕܝ ܐܕܝܘܡ ܡܚܐ ܠܗܘܢ ܠܚܕ ܡܬܐ ܕܐܬܘܪ̈ܝܐ؟ ܠܒܢ ܐܝܟ ܠܒܐ ܕܝܘܢܐ، ܘܗܡܫܐ ܨܦܝܐ ܘܕܟܝܐ، ܡܪܝܐ، ܡܪܝܐ ܠܐ ܡܛܐ ܠܗ ܥܕܢܐ ܕܡܦܪܩܬ ܠܢ ܡܐܢܐ ܚܝ̈ܐ. ܘܠܛܘ ܡܬܐ ܕܡܪܕܘܬܐ، ܩܡܘܕܝ ܦܝܫܐ ܡܚܝܬܐ، ܘܩܛܠܝ ܠܚܕܟܡܐ ܡܣܟܢ̈ܐ، ܕܠܝܬ ܠܗܘܢ ܙܝܢܐ ܫܒܘܩ ܡܣܟܢܬܐ، ܡܘܠܛܘ ܐܘܡܬܢܝܘܬܐ، ܦܠܝܛ ܠܗ ܘܦܪܝܣ ܠܗ ܒܟܠ ܒܝܬܐ، ܐܬܘܪܝܐ ܒܡܬܘܬ̈ܐ، ܘܙܪܥ ܠܗ ܠܗܘ ܚܘܒܐ ܕܐܘܡܬܐ، ܪܥܘܫܘܢ ܡܫܢܬܐ ܡܘܚܒܢ، ܫܒܘܩ ܗܘܚ ܠܦ̈ܐ ܕܝܡܬܐ، ܘܠܐ ܗܘܚ ܡܝ̈ܐ ܟܠܝ̈ܐ، ܘܦܠܛ ܪܝܚܐ ܒܟܠ ܕܘܟܬܐ، ܐܝܢܐ ܐܢܝ ܡܪܘܕܐ، ܕܠܝܬ ܠܗܘܢ ܡܢ ܐܦ ܚܕ ܙܕܘܥܬܐ، ܘܡܟܘܟܒܢܐ ܒܗܝܡܢܘܬܐ، ܕܝܡܢ ܐܬܘܪ ܓܢܒܪܬܐ. ܗܘܐ ܢܝܚܐ ܘܐܠܗܐ ܡܢܚ ܠܗ ܘܐܠܗܐ ܝܗܒܠ ܢܝܚܐ ܠܟܠ ܣܗܕ̈ܐ ܕܐܘܡܬܢ ܟܠ ܕܘܟܬܐ ܕܝܢܐ ܣܗܝܕܐ ܘܟܠ ܙܒܢܐ ܕܝܢܐ ܣܗܝܕܐ. ܘܒܣܡܐ ܓܢܘܟܘܢ ܘܚܝ̈ܐ ܩܢܝܘܟܘܢ ܡܚܘܪܢ ܡܘܚܒܐ. ܘܟܕ ܐܢܬ ܝܘܬ ܚܕ ܡܚܘܪܐ، ܘܟܠ ܡܚܘܪܐ ܒܪܝܫܐ ܝܠܗ ܓܘ ܚܕ ܥܕܢܐ ܕܚܝ̈ܐ ܕܝܗ، ܟܕ ܐܝܬܠܗ ܐܝܐ ܡܘܗܒܬܐ، ܐܢ ܗܘܐ ܐܡܢܐ ܝܢ ܡܚܘܪܐ، ܐܝܬܠܗ ܚܕܐ ܡܘܗܒܬܐ. ܘܐܚܬܘܢ ܐܝܡܢ ܪܓܫ ܠܘܟܘܢ ܩܕ ܐܝܬܠܘܟܘܢ ܐܝܐ ܡܘܗܒܬܐ ܕܡܫܘܚܬܐ؟ ܟܕ ܐܚܬܘܢ ܥܠܝܡ̈ܐ ܙܥܘܪ̈ܐ ܒܫܢ̈ܐ ܕܓܘܪܘܬܐ؟ ܐܚܪܢܐ ܩܕܡ ܟܠ ܚܕ ܡܢܕܝ، ܚܕܐ ܓܗܐ ܡܕܟܪܝ، ܐܢܐ ܩܝܡܢ ܓܘ ܚܕ ܒܝܬܘܬܐ، ܝܠܗ ܒܘܫ ܝܘܬܐ ܟܬܒ̈ܐ ܘܐܡܢ̈ܐ. ܟܬܝܒ̈ܐ ܡܡܝ ܐܕܡ، ܗܘ ܓܘܪܐ ܕܟܠܢ ܝܗܘܐ ܟܬܒܐ. ܘܒܚܫܒܢ ܗܘ ܙܪܥ، ܝܥܢܝ ܙܪܥ ܠܗ ܐܘܐ ܚܘܒܐ ܓܘܢ ܕܠܐ ܕܐܝܐ ܒܓܢܗ ܐܝܕܐ ܪܒܐ. ܝܥܢܝ ܐܚܢܝ ܫܩܝܠܐ ܠܢ ܡܢܗ ܕܐܝܕܐ ܗܕܟ. ܝܥܢܝ ܒܬܪ ܗܕܟ ܝܥܢܝ ܥܒܝܕ ܠܗ ܚܕ ܟܪ ܐܠܝ ܩܐ ܒܘܫ ܬܢ ܟܬܒܐ. ܝܥܢܝ ܐܢܐ ܡܫܘܪܝܐ ܒܟܬܒܐ ܓܘ ܒܝܠ 14 ܫܢ̈ܐ ܥܘܡܪܝ، ܫܢ̈ܐ 14، 15 ܗܕܟ ܝܗܘܐ. ܬܝܠܢܐܝܬ ܐܝܓܗ ܕܥܒܝܪܝ ܓܘ ܦܘܠܚܢܐ ܐܘܡܬܢܝܐ، ܗܘ ܦܘܠܚܢܐ ܐܘܡܬܢܝܐ ܒܘܫ ܫܒܝܩ ܠܗ ܐܠܝ ܩܕ ܗܘܝܢ ܒܟܬܒܐ. ܝܥܢܝ ܕܝܗܒܠ ܠܗ. ܘܗܘ ܙܒܢܐ ܡܚܘܪܐ ܐܕܡ ܦܪܝܣܐ ܝܗܘܐ ܡܘܫܚܬܐ ܝܢ ܟܬܒ̈ܐ ܒܗܘ ܙܒܢܐ، ܩܕ ܐܝܡܢ ܩܡ ܫܪ، ܐܝܡܢ ܡܫܘܪܐ ܠܘܟ، ܫܢ ܐܝܬ ܗܘܐ ܠܗ ܐܝܓܗ ܗܘ ܟܬܒܐ ܕܝܕܗ ܙܥܘܪܐ ܩܕ ܬܐܗ ܒܟܬܒܐ، ܣܒܒ ܗܘ ܦܪܝܣܐ ܒܫܢܬܐ 69. ܦܪܝܣܐ ܚܕ ܟܬܒܐ 69. ܝܥܢܝ ܐܢܐ ܓܘ ܫܒܥܝ̈ܐ ܦܢܐ ܡܫܘܪܝܐ ܗܘܐ ܠܝ ܦܠܚܐ ܓܘ ܦܘܠܚܢܐ ܐܘܡܬܢܝܐ، ܘܡܫܘܪܝܐ ܗܘܐ ܠܝ ܗܕܟܐ ܚܕܟܡܐ ܡܢܕܝܢ̈ܐ، ܗܝܢܐ ܒܟܬܒܐ ܙܥܘܪܐ ܝܢܐ، ܘܗܝܢܐ ܡܚܙܘܝܐ ܩܐ ܡܡܝ، ܐܝܓܗ ܐܡܪܐ ܠܝ ܟܬܘܒ، ܟܬܘܒ، ܟܬܘܒ. ܝܥܢܝ ܪܓܫ ܠܘܟ ܩܕ ܐܝܬ ܠܘܟ ܡܘܗܒܬܐ ܘܗܪ ܒܗܝ ܓܗܐ ܗܘܐ ܠܗ ܡܥܒܕܢܘܬܐ ܡܢ ܡܚܘܪܐ ܛܒܝܒܐ ܐܕܡ ܕܢܝܐܝܠ ܗܘܡܐ، ܩܕ ܫܩܠ ܠܘܟܘܢ ܐܝ ܠܒܝܒܘܬܐ ܩܕ ܬܡܡܘܬܘܢ ܟܬܒܬܐ. ܐܝܓܗ ܒܬܪ ܗܕܐ، ܒܬܪ ܚܕܟܡܐ ܫܢ̈ܐ، ܦܪܝܣܐ ܠܝ ܐܘܐ ܟܘܢܫ ܡܘܫܚܬܐ، ܐܦܢ ܝܗܘܐ ܙܥܘܪܐ، ܝܗܘܐ ܚܕ ܓܘܪܒܐ. ܝܗܘܐ ܚܕ ܓܘܪܒܐ، ܒܨܡܢ ܠܗ ܠܝ ܫܢܐ ܗܠܐ ܓܘ ܓܝܣܢ. ܗܠܐ ܓܘ، ܟܬܒܐ ܦܪܝܣܐ ܝܠܗ ܐܬ ܓܘ ܣܘܪܝܐ. ܗܐ. ܓܘ ܓܝܣܐ، ܝܥܢܝ ܫܢܬܐ 81. ܦܪܝܣܐ ܗܘܐ ܠܝ. ܦܪܝܣܐ ܗܘܐ ܠܝ. ܘܐܝ ܝܠܗ ܟܬܒܐ ܩܕܡܝܐ ܕܦܪܝܣܐ ܗܘܐ. ܐܘܐ ܝܗܘܐ ܚܕ ܓܘܪܒܐ، ܝܥܢܝ ܚܕܐ ܓܗܐ ܕܐܡܪܬ ܚܕ ܓܘܪܒܐ، ܣܒܒ ܝܕܥܬ ܐܗܘܠ ܬܡܐ، ܩܐ ܛܘܦܣܐ ܠܐ ܡܨܐ ܐܢܫܐ ܠܝܬ ܠܗ ܗܝ ܚܐܪܘܬܐ ܩܕ ܡܨܐ ܟܬܒ ܗܘ ܡܢܕܝ ܕܝܠܗ ܒܪܓܫܐ ܐܒܗ. ܓܗܐ ܐܘܐ ܥܒܝܕܐ ܠܝ ܚܕ ܓܘܪܒܐ، ܗܠܐ ܓܗܐ ܫܩܝܠܐ ܠܝ ܦܣܣܐ ܬܡܐ ܐܝ ܡܪܩܠܐ. ܝܥܢܝ ܩܘܪܒܐ ܕܬܪܝ ܫܢ̈ܐ ܡܪܩܠܐ ܠܝ ܐܒܗ، ܝܥܢܝ ܗܠܐ ܓܗܐ ܡܩܕܡܝܬܐ ܩܐ وزارة الإعلام. ܒܬܪ ܕܐ ܓܗܐ ܐܢܝ ܬܐ الأمن السياسي ܘܠܐ ܫܡ ܡܘܕܝ ܡܘܕܝ ܘܐܙܠ اتحاد كتاب العرب ܝܠܗ. ܐܦ ܐܢܝ، ܗܠܐ ܓܗܐ ܕܝܗܒܝ ܦܣܣܐ ܩܐ ܛܒܥܬܐ ܕܝܗ. ܒܬܪ ܕܐ ܓܗܐ ܒܨܡܢ ܐܘܐ ܟܬܒܐ، ܝܢ ܛܒܥܚ ܠܗ، ܓܪܓ ܚܕ ܚܡܫܐ ܐܣܚܝܬ̈ܐ ܡܫܕܪܚ ܠܗ ܐܠܗܐ، ܩܕ ܚܙܐ ܠܗ ܓܗܐ ܐܝܓܗ ܡܫܕܪܝ ܠܘܟ ܦܣܣܐ ܩܕ ܕܐܟܝ ܦܪܣܬ ܠܗ، ܩܐ ܦܪܣܐ. ܐܢܝ ܚܡܫܐ ܐܣܚܝܬ̈ܐ ܝܗܘܐ ܩܐ ܓܘ ܕܝܗ ܒܝܬ ܐܪܟܐ ܕܐܣܬ ܝܗܘܐ، ܝܥܢܝ ܓܘ ܫܡ. ܗܐ، ܗܕܟܐ ܒܫܩܠܐ ܐܡܪܚ ܬܪܝ ܫܢ̈ܐ ܫܩܠ ܠܗ ܗܠ ܓܗܐ ܕܗܘܐ ܦܣܣܐ ܩܐ ܛܒܥܬܐ ܕܝܗ. ܘܡܘܕܝ ܝܢܐ ܐܢ ܡܫܘܚܝܬ̈ܐ ܕܓܘ ܕܐܗܐ ܟܬܒܐ، ܒܘܬ ܡܘܕܝ ܝܢܐ؟ ܒܘܬ ܚܘܒܐ ܝܢܐ، ܒܘܬ ܚܘܒܛܐ ܐܘܡܬܢܝܐ ܝܢܐ؟ ܠܐ، ܠܐ، أكيد، ܐܚܪܢܐ ܒܘܬ ܚܘܒܛܐ ܐܘܡܬܢܝܐ، ܠܐ ܗܘܝܬ ܒܘܬ ܚܘܒܐ ܐܘܡܬܢܝܐ، ܐܝܬ ܪܒܐ ܡܢܕܝܢ̈ܐ ܓܘ ܕܝܗ ܦܪ̈ܝܫܐ، ܝܥܢܝ ܚܕ ܓܘܪܒܐ، ܒܕܘܙܘܬܐ ܐܢܐ ܐܘܐ، ܝܥܢܝ، ܝܗܘܐ ܚܕܐ ܩܨܬ، ܐܚܢܝ ܝܗܘܐ ܦܪܝܣܐ ܡܡܝ ܩܕܡ ܕܐܢܐ، ܘܚܕ ܓܘܢܩܐ ܐܚܪܢܐ ܝܗܘܐ ܡܢ ܡܬܐ ܐܦ ܗܘ ܦܪܝܣܐ ܩܕܡ ܡܢܝ. ܝܥܢܝ ܐܢܐ ܦܝܫܐ ܝܢ ܦܠܘܝܐ ܝܗܘܐ ܓܘ ܥܠܡܐ ܕܝܕܗ، ܝܥܢܝ ܐܢܐ ܐܡܝܪܝ ܠܐ ܓܘܓܝܢ ܒܐܘܪܚܐ، ܠܐ ܚܡܢܝܢ ܒܐܙܠܐ ܡܪܐ ܩܐ ܚܕ ܗܫ ܫܩܠ ܠܗ ܗܘ ܟܬܒܐ، ܫܩܠ ܠܗ ܘܢܚܦ ܡܢ، ܝܢ ܡܢ ܕܗܘ ܐܢܫܐ ܕܝܠܗ ܒܝܗܒܐ ܐܠܗ، ܝܢ ܡܪܦܐ ܠܗ ܬܡܐ. ܐܢܐ ܫܝܪܐ ܠܒܠܝ ܐܡܝܪܝ ܡܬܝܢ ܠܗ ܓܘ ܚܕܟܡܐ مكاتب ܬܡܐ. ܡܬܒܐ ܠܗ ܓܘ مكتبة ܓܘ ܫܡ، ܓܘ دمشق، ܘܓܘ ܣܟܐ. ܘܫܟܝܪܐ ܐܠܗܐ ܟܠܗ ܐܕܝܐ ܙܒܝܢܐ ܥܪܒܝܐ ܘܩܘܪܕܝܐ. ܘܕܝܗܘܐ ܟܬܝܒܐ ܒܗܣ ܕܝܗ ܐܘܐ ܐܝܓܗ ܓܘ جريدة الثورة، ܝܥܢܝ ܕܝܗ ܗܘܐ ܠܗ ܡܠܝܣܬܐ ܠܐ ܡܘܫܝܐ ܠܗ، ܗܠ ܕܝܗ ܗܘܐ ܡܚܘܡܝܐ. ܝܗܘܐ ܚܕ ܥܪܒܝܐ ܡܢ ܣܟܐ ܫܡܗ ܐܩܛܝܢܐ، ܚܪܝܢ ܐܩܛܝܢܐ، ܟܬܝܒܐ ܒܗܣ ܕܐܘܐ ܟܬܒܐ. ܐܡܝܪܝ، ܐܝܢܐ ܡܚܝܐ ܓܘ ܕܝܗ. ܡܚܝܐ ܒܝܢ إنه ܥܒܝܕܐ ܒܥܝ ܚܫܒܐ ܠܗ ܦܝܫܢܐ تاجر ܒܬܪ ܕܐܘܐ ܟܬܒܐ ܙܥܘܪܐ ܐܝܓܗ ܡܘܬܢܐ ܛܝܡܐ ܕܝܗ ܚܡܫܐ ܘܪܩܐ. ܓܘ ܐܝܓܗ ܩܐ ܕܗܘ ܥܕܢܐ ܝܗܘܐ ܛܝܡܐ ܪܒܐ. ܗܐ، ܝܥܢܝ ܐܘܐ ܚܫܒܐ ܠܗ إنه ܒܥܝ ܦܝܫܚ تاجر ܒܬܪ ܕܐܘܐ ܟܬܒܐ. ܐܢܐ ܕܐܟܝ ܩܡܘܕܝ ܥܒܝܕ ܠܝ ܐܘܐ ܬܚܡܢܬܐ، إنه ܥܠܡܐ ܕܐܟܝ ܪܐܝ، ܡܢܕܝ ܕܐܟܝ ܡܢܕܝ ܛܝܡܐ ܐܪܙܢ، ܠܐ ܪܐܝ. ܡܢܕܝ ܕܛܝܡܐ، ܝܥܢܝ ܝܕܥܝܢ ܠܐ ܩܢܝܢ ܗܝܟ ܡܢܕܝ ܡܢ ܕܝܗ، ܐܝܢܐ ܐܡܝܪܝ ܫܩܠܝ ܠܗ، ܘܫܟܝܪܐ ܠܗ ܫܩܝܠܐ ܘܟܬܝܒܐ ܒܗܣ ܕܝܗ. ܘܕܐܟܝ ܐܡܪܘܟ ܟܬܝܒܬܘܢ ܒܘܬ ܚܘܦܛܐ ܐܘܡܬܢܝܐ، ܡܘܫܚܬܐ ܐܘܡܬܢܝܐ، ܕܐܟܝ ܗܘܐ ܠܗ ܫܘܠܛܢܐ ܦܣܣܐ ܩܕ ܦܪܣܘܬܘܢ ܗܕܟܐ ܡܢܕܝܢ̈ܐ؟ ܐܚܪܢܐ ܝܗܘܐ ܚܕ ܡܢܕܝ رمزي ܝܗܘܐ. ܗܐ، ܒܛܫܘܐ. ܗܐ. ܝܥܢܝ ܪܡܙܐ ܝܘܬܘܢ ܟܬܝܒܐ، ܒܪܡܙܐ ܝܘܬܘܢ ܟܬܝܒܐ. ܐܚܪܢܐ ܗܕܟ ܝܗܘܐ، ܠܐ، ܠܐ، ܝܥܢܝ ܚܕܝܐ ܩܐ ܛܘܦܣܐ، ܚܕܝܐ ܕܝܘܚ ܒܫܩܠܐ ܪܗܬܘܬܢ ܝܘܚ ܒܟܬܒܐ، ܕܗܕܟ ܐܚܪܢܐ. ܐܘܐ ܟܬܒܝ ܘܐܘܐ ܣܦܪܬܐ ܕܚܒܘܪ، ܝܢ ܦܪܝܣܐ ܬܡܐ. ܐܘܐ ܦܪܝܣܐ ܠܝ ܫܢܬܐ 88 ܓܘ ܚܠܒ. ܐܦ ܗܘ ܓܘ ܣܘܪܝܐ. ܗܐ، ܐܦ ܗܘ ܫܩܝܠܐ ܠܝ ܦܣܣܐ ܐܠܗ ܝܕܥ، ܘܦܪܝܣܐ ܠܝ ܓܘ ܚܕ دار نشر ܝܗܘܐ ܓܘ ܚܠܒ، ܫܡܗ دار سومر للنشر ܝܗܘܐ. ܠܐ ܒܝܕܥܝܐ دار ܦܝܫܐ ܝܠܗ، ܠܐ ܦܝܫܐ، ܠܝܬ ܠܝ ܚܒܪܐ. ܒܬܪ ܗܕܟ ܐܝܓܗ ܕܫܝܪܝ ܠܐܡܪܝܟܐ، ܗܘܐ ܠܗ ܚܕ ܦܣܘܥܬܐ ܐܚܪܬܐ، ܚܕ ܫܘܚܠܦܐ ܚܕܬܐ، ܝܥܢܝ ܒܫܩܝܠܐ ܠܝ ܪܗܬܘܬܝ ܓܘ ܟܬܒܬܐ. ܦܪܝܣܐ ܠܝ ܫܢܬܐ 92 ܐܘܐ ܟܬܒܝ ܕܢܗܪܝܢ. ܝܗܘܐ ܓܘ ܡܛܒܥܬܐ ܕܢܝܢܘܐ، ܐܝܓܗ ܐܠܗܐ ܡܢܝܚ ܠܗ، ܝܗܘܐ ܪܒܝ ܝܘܐܒ ܒܢܝܡܝܢ ܘܪܒܝ ܝܘܢܢ ܐܠܝܐ، ܝܗܘܐ ܐܢܝ ܬܪܝ ܐܘܐ ܦܝܫܐ ܦܪܝܣܐ ܓܘ ܫܝܟܓܘ. ܗܐ، ܐܟܐ ܓܘ ܫܝܟܓܘ. ܐܘܐ ܢܗܪܝܢ، ܒܐܝܡܢ ܫܢܬܐ ܝܗܘܐ ܢܗܪܝܢ؟ ܐܘܐ ܫܢܬܐ 92. 92. ܒܬܪ ܕܐܝܓܗ ܒܬܪ ܡܢ ܕܝܕܗ، ܫܝܪܐ ܐܘܐ ܐܫܘܪܝܢܐ. ܗܪ ܐܦ ܐܘܐ ܓܘ ܡܛܒܥܬܐ ܕܢܝܢܘܐ ܓܘ ܫܝܟܓܘ. ܝܥܢܝ ܢܗܪܝܢ ܘܐܫܘܪܝܢܐ ܘܕܝܬܬܐ ܐܘܐ ܒܘܪܢܐ ܕܓܪܒܝܐ، رياح الشمال، ܝܠܗ ܚܡܫܘܚܬܐ ܟܠܗ ܩܐ ܛܘܦܣܐ ܕܐܘܐ ܢܗܪܝܢ ܪܝܬ ܐܠܗ ܕܝܕܗ ܟܠܗ ܚܡܫ. ܐܦ ܐܘܐ ܢܗܪܝܢ ܐܝܬ ܚܕ ܥܪܒܝܐ ܡܢ ܫܡ، ܚܙܐ ܗܘܐ ܠܝ مفيد خنسا ܕܟܪܢ. ܟܬܝܒܐ ܒܗܣ ܕܝܕܗ ܚܕ ܡܢܕܝ ܪܒܐ ܨܦܝܝ ܐܘܐ ܫܢܬܐ. ܠܐ ܟܢ ܕܐܟܝ ܡܛܐ ܐܠܗ ܕܝܕܗ. ܐܢܐ ܛܘܥܢ ܗܘܐ ܠܐܟܐ ܕܐܟܝ ܡܛܐ ܐܠܗ ܠܫܡ ܠܐ ܝܕܥܢ. ܝܥܢܝ ܚܕܐ ܠܝ إنه، ܝܥܢܝ ܩܐ ܛܘܦܣܐ ܗܘܐ ܠܝ ܚܕ ܢܘܟܪܝܐ ܒܚܙܝܐ ܒܟܬܒܐ ܠܐ ܝܕܥܢ ܠܗ ܘܠܐ ܝܕܥ ܠܗ. ܕܝܘ ܕܐܟܝ ܓܗܐ ܝܠܗ. ܝܥܢܝ ܢܗܪܝܢ، ܐܫܘܪܝܢܐ، ܐܘܐ ܒܘܪܢܐ ܕܓܪܒܝܐ، رياح الشمال، ܝܠܗ ܟܠܗ ܚܕܐ ܫܫܠܬܐ ܝܠܗ. ܝܥܢܝ ܬܠܬܢܗܐ ܝܠܗ ܚܡܫܘܚܬܐ، ܟܠ ܚܕ ܡܢܗܐ. ܐܢܐ ܐܫܘܪܝܢܐ ܡܛܝܐ ܝܠܗ ܠܐܝܕܝ، ܐܗܐ ܟܬܒܐ ܕܐܫܘܪܝܢܐ ܐܚܪܢܐ ܠܐ ܝܢܐ ܡܛܝܐ ܠܗ، ܟܬܒܐ ܐܚܪܝܐ ܕܡܫܘܕܪ ܗܘܐ ܠܘܟܘܢ ܩܬܝ. ܐܚܪܢܐ ܐܝܬܢ ܡܓܠܝܬ̈ܐ ܐܬܘܪ̈ܝܐ ܐܝܬ ܦܪ̈ܝܣܐ ܡܘܕܟܪܐ ܒܘܬ ܐܫܘܪܝܢܐ، رياح الشمال، ܢܗܪܝܢ، ܐܢܐ، ܝܥܢܝ ܠܐ ܡܘܫܠܝ ܡܢ، ܝܥܢܝ. رياح الشمال ܝܥܢܝ ܦܘܚܐ ܕܓܪܒܝܐ، ܠܐ؟ ܗܐ، ܒܘܪܢܐ ܕܓܪܒܝܐ. ܒܘܪܢܐ ܕܓܪܒܝܐ. ܘܐܘܐ ܦܪܝܣ ܗܘܐ ܠܗ ܡܢ ܒܬܪ ܟܬܒܐ ܕܐܫܘܪܝܢܐ. ܐܘܐ ܦܪܝܣ ܗܘܐ ܠܗ ܫܢܬܐ 2003. 2003. ܐܫܘܪܝܢܐ ܦܝܫܐ ܠܗ ܦܪܝܣܐ ܫܢܬܐ 1995. 95. ܒܬܪ ܕܐܝܓܗ ܦܪܝܣ ܗܘܐ ܠܝ ܐܘܐ ܣܒܒ ܥܕܢܐ. ܝܥܢܝ ܝܕܥܬ ܓܢܘܟ، ܐܢܐ ܡܢܕܝܢ̈ܐ ܦܝܫܐ ܝܠܗ ܡܢ ܓܘ ܓܒܢ ܦܪܝܐ. ܗܠܒܬ، ܗܠܒܬ. ܝܥܢܝ ܪܒܐ ܒܫܡܢ. ܝܥܢܝ ܒܪ ܦܪܨܘܦܐ ܐܬܘܪܝܐ، ܒܪܢܫܐ ܐܬܘܪܝܐ، ܠܝܬ ܠܢ ܗܘ ܒܪܢܫܐ ܩܪܘܝܐ، ܗܕܐ ܓܗ ܕܐܡܪ ܐܢܫܐ. ܠܝܬ ܠܗ ܚܘܒܐ ܕܩܪܝܢܐ. ܗܝܓܗ، ܝܥܢܝ، ܒܘܬ ܗܕܟ ܒܗܝܪܐ ܝܠܗ ܒܪܢܫܐ. ܕܐܟܝ ܒܝܕܥܝܐ ܕܐܟܝ ܩܐ ܕܐܕܝ ܦܪܣܚ ܠܗ، ܡܘܕܝ ܥܒܕܚ ܠܗ. ܠܝܬ ܗܘܐ ܐܘܪ̈ܚܬܐ ܦܪܣܬܐ ܒܝܬ ܥܕܢܐ. ܐܚܟܝ ܒܓܢܘܟ، ܫܟܝܪܐ ܝܠܗ ܗܝܓܗ ܐܝܬ ܗܘܐ ܚܕ library، مكتبة ܒܝܬ ܕܐܟܝ ܝܠܗ، ܒܝܬ ܐܪܟܐ ܕܐܬܝܟܠܝ ܝܗܘܐ. ܝܗܘܐ ܡܝܩܪܐ ܩܕܡܬܐ ܡܢܗ، ܝܗܘܐ ܡܢܚܐ ܡܝܟܐܝܠ ܡܝܪܝܘܐ، ܒܬܪ ܕܐܝܓܗ ܗܘܐ ܠܗ ܫܥܝܪܢ ܐܘܪܗܡ، ܝܠܕܐ ܐܘܪܗܡ. ܐܢܐ ܟܬܒ̈ܐ ܦܝܫܝ ܗܘܘ ܦܪܝܣܐ ܓܘܗ ܕܝܕܗ. ܝܥܢܝ ܕܝܗ ܡܘܕܝ ܕܐܡܪܢ، ܩܐ ܛܘ ܟܕ ܐܚܢܝ ܐܝܬ ܠܢ ܫܘܬܐܣ̈ܐ ܠܐܟܐ، ܐܦ ܚܕ ܠܐ ܝܢ ܒܩܪ ܠܗ ܡܢܕܝ. ܐܝܢܐ ܐܢ ܐܬܝܬ ܒܝܬ ܨܘܒܐ، ܡܘ ܫܡܗ ܕܝܗ، Harvard University. ܐܢܝ ܐܬܝ ܫܩܠܝ ܠܗ ܟܬܒ̈ܝ ܟܠܗ ܘܠܐ ܟܣܠܗ. ܝܥܢܝ ܩܐ ܛܘܦܣܐ ܐܬܝ ܗܘܐ ܠܒܝܬ ܐܪܟܐ ܠܐܟܐ ܐܬܝܟܠ. ܝܥܢܝ ܐܢܐ ܐܝܬ ܗܘܐ ܓܘܢܩܐ ܡܝܟܐܝܠ ܡܝܪܝܘܐ ܗܘ ܐܡܝܪ. ܐܢܝ ܐܬܝ ܫܩܠܝ ܡܘܕܝ ܦܠܛܝ ܟܬܒ̈ܐ ܚܕܬ̈ܐ ܫܩܠܝ ܠܗ ܐܙܠܝ ܡܬܝ ܠܗ ܟܣܠܗ. ܡܬܝ ܠܗ ܓܘ ܒܝܬ ܐܪܟܐ ܕܒܝܬ ܨܘܒܐ ܕܗܪܘܪܕ. ܘܐܚܢܝ ܐܝܟ ܐܬܘܪ̈ܝܐ ܐܦ ܚܕ ܠܐ ܝܢ ܒܩܪ. ܟܕ ܐܢܐ ܚܕ ܓܗܐ ܡܨܠܢ ܐܘܐ ܟܬܒܝ. ܐܡܝܪܝ ܐܝܬ ܠܟ ܠܐܟܐ ܒܝܬ ܐܪܟܐ ܕܡܬܡ ܠܗ ܘܚܕ ܟܬܒܐ ܠܐ ܒܥܝܢ ܡܕܟܪܢ. ܐܡܝܪܗ ܐܚܢܝ ܠܐ ܡܬܚ ܠܫܢܐ ܢܘܟܪܝܐ، ܝܥܢܝ ܐܡܝܪܝ ܐܢܐ ܕܝܠܗ ܒܠܫܢܐ ܐܢܓܠܝܣܢܝܐ ܡܘܕܝ ܝܠܗ ܐܢܝ. ܠܐ ܝܠܗ ܢܘܟܪܝܐ. ܕܐܟܝ، ܗܝܓܗ ܩܐ ܒܘܬ ܗܕܟ، ܝܥܢܝ، ܪܒܐ ܒܫܡܢ، ܝܥܢܝ، ܫܘܬܐܣ̈ܐ ܕܝܕܢܝ، ܐܝܬܢ ܫܘܬܐܣ̈ܐ، ܐܝܢܐ ܒܘܬ ܣܦܪܝܘܬܐ ܠܝܬ ܠܗ ܚܠܬܐ ܕܚܡ. ܠܐ ܒܥܝܚ ܥܒܪܚ ܓܘ ܕܐܘܐ. ܘܟܬܒܐ ܕܒܬܪ، ܒܬܪ ܗܕܟ، ܒܬܪ ܕܐܘܐ ܡܢܐ، ܐܝܓܗ ܕܫܝܠܐ ܐܝܐ ܩܨܬ ܕܕܘܙܘܬܐ Facebook. ܬܚܡܢܝ ܐܡܝܪܝ ܓܪܓ ܓܘܓܝ ܡܚܒܪ ܚܕܐ ܐܚܪܬܐ ܓܗܐ. ܝܥܢܝ ܓܪܓ ܚܕܐ ܓܗܐ ܕܐܡܪܝ ܒܥܝܬ ܦܠܛܢ. ܝܘܢ ܓܘ ܚܕܐ ܕܘܟܬܐ ܙܥܘܪܬܐ، ܓܪܓ ܐܙܠܢ ܚܕܐ ܕܘܟܬܐ ܓܘܪܬܐ. ܗܓܝܐ ܚܙܝܐ ܠܝ ܚܕܐ ܓܗܐ ܕܐܡܪܝ ܐܝܐ ܝܗܘܐ ܚܕܐ ܐܘܪܚܐ ܪܒܐ ܨܦܝܝ، ܐܘܪܚܐ ܕFacebook. ܐܝܬ ܗܘܐ شاعرة ܪܒܐ، ܝܥܢܝ ܡܢ ܐܬܪ̈ܘܬܐ ܥܪܒܝܘܬܐ، ܝܥܢܝ ܐܬܪ̈ܘܬܐ ܕܡܕܢܚܐ، ܐܢܐ ܫܡܥܚ ܗܘܐ ܒܗ. ܗܓܝܐ ܫܟܝܪܐ ܠܗ، ܕܝܘܢ ܒܫܩܠܐ ܒܝܗ ܒܢܐ ܟܠܗ ܦܪܣܢ ܓܘ ܡܓܠܝܬܐ ܪܒܐ. ܘܒܚܙܐ ܠܝ ܝܥܢܝ ܐܝܐ ܐܘܪܚܐ ܒܘܫ ܨܦܝܝ ܝܠܗ، ܣܒܒ ܓܪܓ ܓܘܓܝܢ ܒܚܕܐ ܐܘܪܚܐ ܚܕܬܐ. ܗܠܒܬ، ܘܒܘܫ ܗܘܝܐ ܝܠܗ ܪܘܝܚܬܐ ܘܗܘܝܐ ܝܠܗ ܐܣܘܪ̈ܐ ܦܪ̈ܝܫܐ. ܦܪ̈ܝܫܐ، ܗܝ ܝܠܗ ܗܕܟ. ܥܡ ܡܢ ܦܪ̈ܨܘܦܐ ܦܪ̈ܝܫܐ ܘܪܒܐ ܡܨܝ ܕܩܪܝ ܠܗ ܡܘܫܚܬܐ ܩܕ ܟܬܒܐ ܦܪܣܐ ܝܠܗ ܒܚܕܐ ܕܘܟܬܐ ܦܝܫܐ ܝܠܗ ܬܡܐ، ܐܣܩܐ ܝܠܗ ܡܫܕܪܬܐ ܕܝܗ ܪܒܐ. ܝܥܢܝ ܕܝ ܦܚܠܬܝ ܩܕܡܬܐ ܚܕ ܐܬܘܪܝܐ ܝܠܗ ܚܕ، ܝܥܢܝ ܡܘܕܝ ܐܡܪܝܢ ܠܘܟ. ܝܗܘܐ ܓܘ ܟܠ ܟܡܐ ܫܢ̈ܐ، ܚܕ ܪܡܫܐ ܡܪܕܘܬܢܝܐ، ܐܦ ܐܝܐ ܒܚܕ نسبة ܗܘܐ ܝܢ ܚܕ ܡܢܕܝ. ܐܦ ܐܝܐ ܓܗܐ ܕܨܠܐ ܐܢܫܐ، ܠܐ ܫܩܠ ܠܗ ܪܗܬܘܬܐ ܕܝܗ، ܣܒܒ ܡܘܕܝ ܝܗܘܐ؟ ܝܗܘܐ ܡܛܘܠܬܐ ܓܘ ܕܗܝ ܩܨܬ. ܝܥܢܝ ܚܕܐ ܓܗܐ ܕܬܝܚ ܕܐܡܪܬ ܡܘܪܝܐ ܥܒܕܐ. ܝܥܢܝ ܕܝ ܐܢܐ ܚܕ شهيد ܠܝ، ܩܪܐ ܠܝ، ܕܝܡܐ ܦܝܫܝܢ ܠܗ ܒܝܕ ܕܝܗ. ܟܠ ܚܕܘܬܐ ܟܐ ܩܒܠܢ ܫܗܕܬܐ ܕܝܗ ܘܟܐ ܨܠܢ. ܘܠܐ ܝܘܢ ܬܚܡܢܝܢ ܐܢܐ ܡܘܕܝ ܒܥܝܢ ܠܒܨܠܝܐ. المهم ܡܬܘܝܢ ܐܝܩܪܐ ܩܐ ܕܗܘ ܦܪܨܘܦܐ ܝܢ ܩܐ ܕܗܘ ܫܘܬܐܣܐ ܕܟܠ ܝܠܗ ܒܨܠܝܐ، ܝܥܢܝ ܓܗܐ ܕܝܘܚ ܒܨܠܝܐ ܬܡܐ، ܒܣܩܕܐ ܝܠܗ ܒܪܢܫܐ. ܣܒܒ ܗܘܝܐ ܝܠܗ ܡܛܘܠܝܬܐ ܚܕܐ ܓܗܐ ܓܘ ܩܠܐ، ܓܘ ܠܐ ܫܝ ܡܘܕܝ، ܝܥܢܝ ܓܘ ܕܐܢܐ ܐܘܪ̈ܚܬܐ، ܫܒܩܐ ܝܠܗ ܒܫܡܛܐ ܝܠܗ ܠܒܐ ܕܒܪܢܫܐ. ܝܥܢܝ ܟܕ ܝܠܗ ܚܕ ܦܪܣܬ ܒܗܘܝܐ ܚܕ ܪܡܫܐ ܡܪܕܘܬܢܝܐ، ܝܘܠ ܝܛܝܬ ܓܘ ܫܝܟܓܘ ܠܐܟܐ ܝܬ ܒܐܡܝ̈ܐ ܕܐܠܦ̈ܐ ܐܬܘܪ̈ܝܐ، ܘܐܝܬ ܠܢ ܫܘܬܐܣ̈ܐ. ܐܝܢܐ ܐܝܟ ܣܦܪܝܘܬܐ ܠܐ ܐܟܠܝ ܚܡ. ܝܥܢܝ ܐܢܐ ܪܒܐ، ܐܢ ܫܢ̈ܐ ܐܝܬ ܗܘܐ ܓܗܐ ܕܝܗ ܡܢܚܐ ܕܢܝܐܝܠ ܕܘܝܕ ܒܢܝܡܝܢ ܘܝܗܒ ܒܢܝܡܝܢ، ܦܘܠܛܐ ܚܕ ܡܓܠܬܐ ܗܪܓܐ ܐܟܕܝܡܝܐ. ܝܗܘܐ ܪܒܐ ܨܦܝܝ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܐܦ ܚܕܐ ܓܗܐ ܕܐܡܪܝ ܕܡܚܝܐ ܠܗ. ܦܝܫܠܗ ܡܚܝܬܐ، ܡܘܕܝ ܐܡܪܢ ܠܗ. ܒܬܪ ܗܕܟܐ ܐܚܢܝ ܐܝܬ ܗܘܐ ܠܢ ܚܕ، ܥܒܝܕ ܗܘܐ ܠܢ ܚܕ ܚܠܩܬܐ ܡܪܕܘܬܢܝܬܐ ܐܬܘܪܝܬܐ. ܐܦ ܐܝ ܦܝܫܠܗ ܡܚܝܬܐ. ܝܥܢܝ ܠܐ ܩܒܠܝ ܦܐܫ ܚܕ ܡܢܕܝ ܒܕܘܙܘܬܐ. ܦܫܡܬܐ، ܦܫܡܬܐ. ܗܝܓܗ ܒܝܗ ܐܘܪܚܐ ܕܝܗ ܐܝܬ ܠܝ ܩܐ ܛܘܦܣܐ 21 ܒܘܒܐ ܝܪܚܐ. ܐܝܬ ܠܝ ܡܫܪܟܬܐ ܟܠ ܫܢܬܐ ܡܫܪܟܢ ܚܕ جمعية العراقية للأمريكية ܝܠܗ. ܝܨܠܢ ܠܐܟܐ ܓܘ downtown، ܓܘ Poetry Foundation ܝܠܗ. ܐܝ ܡܫܪܟ ܫܩܠܢ ܪܗܬܘܬܝ ܬܡܐ ܪܒܐ، ܣܒܒ ܝܠܗ ܐܡܪܝܟܝܐ ܘܥܪܒܝܐ. ܕܘܙܘܬܐ.